ມາ ຈາຢັນຕຸ ເທວາ ຊະລະທາລະວິສະເມ ຍັກຂະ ຄັນທະພະນາຄາ ຕິກທັນຕາ ສັນຕິເກ ຍັງ ມຸນິລະວະຈະນັງ ສາທະໂວ ເມ ສຸນັນຕຸ ສາທຸ ສຸນັນຕຸ ໂຫນຕຸ ເຍ ເທວະ ສັງຄາ ດູລາເທບພະຍາດາເຈົ້າທັງຫຼາຍ ຜູ້ທີ່ຢູ່ບົນສະຫວັນຊັ້ນຕ່ຳ ພົບຫົກຊັ້ນ ຢູ່ໃນນິຄົມ 16 ຊັ້ນ ເຊັ່ນຢູ່ບົນຍອດເຂົາ ແລະ ຢູ່ເມືອງ ເຊັ່ນຢູ່ໃນວິມານອາກາດ ເຊັ່ນຮັກສາຢູ່ໃນຂົງເຂດປະເທດໄທ ເຊັ່ນຢູ່ໃນທົ່ງໄພ ແລະ ປ່າໄມ້ ເຊັ່ນຢູ່ຕາມບ້ານສວນ ແລະ ຮົ້ວສວນ ແລະ ໄຮ່ນາ ທຸກຫົນທຸກແຫ່ງ ເຊັ່ນຮັກສາຢູ່ພື້ນປະທຸພີ ມີແມ່ທໍລະນີເປັນເຄົ້າເປັນປະທານ ເຊັ່ນຮັກສາຢູ່ຝັ່ງນ້ຳ ແລະ ມະຫາສະໝຸດ ຕະຫຼອດທັງພະຍາເວດສຸວັນຜູ້ເປັນລາຊາຂອງຍັກຄົນທັນ ແລະ ພະຍານາກ ທັງຢູ່ໃກ້ ແລະ ຢູ່ໄກ ມື້ນີ້ໄດ້ຍິນສຽງຜູ້ຂ້າອັນເຊີນແລ້ວ ໂຕໄດ້ສະເດັດລົງມາ ເພື່ອມາອຳນວຍອວຍພອນໃຫ້ການກໍ່ສ້າງບ້ານພັກຂ້າລາຊະການ ນຳໂດຍທ່ານ ຜອ ພ້ອມດ້ວຍຄະນະຜູ້ບໍລິຫານ ສວທ ທຸກທ່ານທຸກຄົນ ເຈົ້າໜ້າທີ່ ໄດ້ພ້ອມກັນສ້າງບ້ານໃຫ້ໜ່ວຍງານລາຊະການໄດ້ຢູ່ພັກຢູ່ອາໄສ ໃຫ້ການກໍ່ສ້າງໃນຄັ້ງນີ້ຈົ່ງສຳເລັດຕາມວັດຖຸປະສົງ ຢ່າມີອຸປະສັກຂວາງກັ້ນແຕ່ປະການໃດ ໃຫ້ພິທີກຳນີ້ເກີດປະສິດທິພາບ ປະສິດທິຜົນດ້ວຍເທີ້ນ. ນ້ອງກໍໄດ້ຕັດອອກບາດນີ້ ອັນນີ້ຕົວນີ້ບໍ່ລະ ເລີ່ມເປີດດູ.